ܝܠܘܦ̈ܐ ܘܪ̈ܒܝܢܐ ܘܐܒܗ̈ܐ ܡܝܩܪ̈ܐ، ܒܫܝܢܐ ܒܝܘܟܘܢ. ܐܢܐ ܡܕܪܫܢܐ ܗܘ ܐܠܝܩܘ، ܒܬ ܡܩܪܒܢܘܟܘܢ ܕܪܫܐ ܕܝܘܠܦܢ ܚܝ̈ܐ، ܣܕܪܐ ܬܪܥܣܪܝܐ، ܦܣܘܩܐ ܫܬܝܬܝܐ، ܬܘܩܢܐ ܝܘܒܠܝܐ. ܡܫܪܚ ܠܗ ܐܗܐ ܣܗܡܐ ܒܘܬ ܣܗܡܐ ܩܕܡܝܐ ܕܝܠܗ ܒܘܬ ܬܘܩܢܐ ܝܘܒܠܝܐ ܕܟܪܝܐ. ܬܘܩܢܐ ܝܘܒܠܝܐ ܕܟܪܝܐ ܡܕܟܘܪܐ ܝܠܗ ܕܓܘܗ ܐܝܬܠܢ ܬܪܝ ܬܝܪ̈ܬܐ ܝܘܒܠܝ̈ܐ ܕܝܠܗܝ ܐܫܟܐ ܘܡܒܝܥܢ̈ܐ. ܐܢܝ ܝܠܗܝ ܬܝܪ̈ܬܐ ܚܪ̈ܫܢܐ، ܐܬܪܦܝ ܠܗܘܪܡܘܢܐ، ܐܝܟ ܕܝܘܚ ܡܘܕܟܝܪܐ ܓܘ ܬܘܩܢܐ ܬܝܪ̈ܬܐ ܚܪ̈ܫܢܐ، ܫܬܐ ܝܠܗ ܪܦܝܬܐ ܕܗܘܪܡܘܢܐ. ܫܒܘܩ ܡܢ ܪܦܝܬܐ ܕܗܘܪܡܘܢܐ ܐܝܬܠܗ ܚܕ ܫܬܐ ܐܚܪܬܐ. ܡܕܟܪܚ ܠܗ ܫܬܬܝ، ܐܡܪܚ ܬܝܪ̈ܬܐ ܝܘܒܠܝ̈ܐ ܐܢ ܗܘܝ ܐܫܟܐ ܝܢ ܡܒܝܥܢ̈ܐ، ܫܬܐ ܝܠܗ ܪܦܝܬܐ ܕܗܘܪܡܘܢܐ ܓܢܣܝܐ. ܐܝܡܢ ܕܗܘܝ ܕܟܪܝܐ ܡܪܦܝ ܗܘܪܡܘܢܐ ܕܬܣܬܘܣܬܝܪܘܢ ܐܝܟ ܐܫܟܐ، ܘܢܩܒܝܐ ܡܒܝܥܢܐ ܡܦܪܐ ܐܣܬܪܘܓܝܢ ܘܦܪܘܓܣܬܝܪܘܢ. ܘܫܬܐ ܕܬܪܝ ܝܠܗ ܡܦܪܝܬܐ ܕܡܫܝܓܐ. ܡܦܪܝܬܐ ܕܡܫܝܓܐ ܕܟܪܝܐ ܝܠܗܝ ܚܝܘܪ ܕܝܗ، ܘܡܫܝܓܐ ܢܩܒܝܐ ܝܠܗܝ ܒܥܬܘܢܝܬܐ. ܐܢܝ ܬܪܝ ܫܬܬ̈ܐ ܕܬܝܪ̈ܬܐ ܝܘܒܠܝ̈ܐ. ܡܘܕܟܝܪܚ ܒܘܬ ܗܘܪܡܘܢܐ ܓܢܣܝܐ ܕܟܪܝܐ ܢܩܒܝܐ ܓܘ ܦܣܘܩܐ ܕܥܒܝܪܐ، ܦܣܘܩܐ ܚܡܝܫܝܐ، ܟܕ ܐܝܬܠܗ ܓܪܐ ܓܘ ܒܬܪ ܫܢ̈ܐ ܕܡܛܝܬܐ ܟܐ ܦܝܫܝ ܡܘܦܪܐ ܩܕ ܥܒܕܝ ܫܘܚܠܦ̈ܐ ܓܘܫܡܝ̈ܐ ܓܢܣܝ̈ܐ ܓܘ ܕܓܘܫܡܐ، ܐܢ ܗܘܝ ܕܟܪܝܐ ܝܢ ܢܩܒܝܐ. ܐܝܬ ܗܕܡ̈ܐ ܐܚܪ̈ܢܐ ܓܘ ܬܘܩܢܐ ܝܘܒܠܝܐ ܕܟܪܝܐ، ܕܡܛܝܒܝ ܠܚܝܘܪ ܕܝܗ ܠܒܘܥܠܐ ܣܒܝܪܐ ܠܒܝܥܬܐ ܓܘ ܕܒܘܒܐ ܕܦܠܘܦ ܘܪܚܡܐ. ܐܬܚ ܡܕܟܪܚ ܠܗ ܐܢܐ ܪܘܟܒ̈ܐ. ܩܕ ܒܪܐ ܒܘܥܠܐ ܝܢ ܦܪܝܬܐ ܓܢܣܝܬܐ، ܡܕܟܝܪܚ، ܚܒܫܐ ܬܪܨܬܐ ܕܛܥܘܡܬܐ ܝܢ ܒܝܥܬܐ ܡܒܘܥܠܬܐ. ܕܐܟܝ ܦܝܫܐ ܬܪܨܬܐ؟ ܒܝܥܬܐ ܡܒܘܥܠܬܐ ܝܢ ܛܥܘܡܬܐ ܬܪܝܢܐ ܡܢܝܢܐ ܟܪܘܡܘܣܘܡܝܐ ܦܝܫܐ ܡܬܘܪܨܬܐ ܡܢ ܚܘܝܕܐ ܕܚܝܘܪ ܕܝܗ ܕܝܠܗ ܡܢ ܐܫܟܐ، ܕܝܠܗ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܘܒܥܬܘܢܝܬܐ، ܐܦ ܐܢܝ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܚܝܕܬܝ ܩܪܚ ܠܗ ܒܘܥܠܐ، ܟܐ ܒܪܝܐ ܡܒܥܠܬܐ ܕܒܝܥܬܐ ܝܢ ܒܪܝܐ ܡܬܪܨܬܐ ܕܒܝܥܬܐ ܡܒܘܥܠܬܐ، ܛܥܘܡܬܐ. ܓܪܐ ܕܕܟܪܐ ܓܘ ܦܪܝܬܐ ܓܢܣܝܬܐ ܝܠܗ ܡܦܪܝܬܐ ܕܚܝܘܪ ܕܝܗ ܘܡܡܛܝܬܐ ܠܬܘܩܢܐ ܝܘܒܠܝܐ ܢܩܒܝܐ ܬܡܐ ܕܒܪܐ ܒܘܥܠܐ ܕܒܝܥܬܐ. ܚܒܫ ܬܘܩܢܐ ܝܘܒܠܝܐ ܕܐܬܚ ܡܕܟܪܚ ܪܘܟܒܐ ܕܬܘܩܢܐ ܝܘܒܠܝܐ ܕܟܪܝܐ، ܚܒܫ ܥܠ ܬܪܝ ܐܫܟܐ ܒܥܬܢܝ̈ܐ ܕܐܣܟܝܡܐ، ܡܚܙܘܝܐ ܠܢ، ܐܫܟܐ ܒܥܬܢܝ̈ܐ ܕܐܣܟܝܡܐ، ܐܡܪܐ ܝܠܗ ܐܢܝ ܝܠܗܝ ܗܕܡ̈ܐ ܕܡܦܪܝ ܡܫܝܓܐ ܕܟܪܝܐ، ܓܘ ܬܘܩܢܐ ܝܘܒܠܝܐ ܕܟܪܝܐ، ܡܛܝ ܝܘܪܟܝܗܝ 4 ܣܢܬܝܡܬܪ̈ܐ ܘܩܛܪܝܗܝ 2.5 ܣܢܬܝܡܬܪ̈ܐ. ܐܝܬܢ ܓܘ ܟܠ ܐܫܟܐ ܚܒܫܐ ܥܠ 250 ܩܘܦ̈ܐ. ܩܘܦܐ ܐܟܐ ܐܝܐ ܦܢܝܬܐ ܫܥܘܬܐ ܕܝܬ ܚܙܝܐ ܠܗ، ܝܠܗ ܩܘܦܐ. ܓܘ ܟܠ ܐܫܟܐ ܒܐܡܪܐ ܝܠܗ، ܚܒܫܐ ܥܠ 250 ܩܘܦ̈ܐ، ܐܝܬ ܓܘ ܕܐܢܝ ܩܘܦ̈ܐ ܝܢܐ ܡܬܘܪܨܐ ܡܢ ܒܘܒܘܢ̈ܐ ܪܕܝܝ̈ܐ ܦܬܝܠ̈ܐ، ܝܘܪܟܐ ܕܟܠ ܒܘܒܘܢܐ ܪܕܝܝܐ ܝܠܗ 8 ܣܢܬܝܡܬܪ̈ܐ ܓܘ ܟܠ ܩܘܦܐ. ܕܗܘܝ ܓܘ ܕܩܘܦܐ ܕܐܫܟܐ ܘܗܕܟܐ، ܐܢ ܐܬܚ ܚܫܒܚ 8 ܣܢܬܝܡܬܪ̈ܐ ܓܘ ܟܠ ܩܘܦܐ ܐܝܬܠܢ 250 ܣܢܬܝܡܬܪ̈ܐ، ܗܕܟܐ ܟܘܢܫܐ ܕܝܘܪܟܐ ܕܒܘܒܘܢ̈ܐ ܪܕܝܝ̈ܐ ܓܘ ܬܪܬܢܝ ܐܫܟܐ ܡܛܐ ܠ500 ܡܬܪ̈ܐ. ܬܪܬܢܝ ܐܫܟܐ ܡܛܐ ܠ500 ܡܬܪ̈ܐ ܥܡ ܚܕܕܐ. ܬܪܨܝ ܚܝܘܪ ܕܝܗ ܒܐܘܪܚܐ ܕܫܛܪܐ ܓܘܕܡܝܐ ܕܒܪܐ ܓܘ ܓܘܕܢܐ ܕܒܘܒܘܢ̈ܐ ܪܕܝܝ̈ܐ. ܒܐܬܚ ܪܘܫܡܐ ܕܐܬܐ ܡܚܙܢܘܟ ܕܐܟܝ ܓܘ ܕܐܢܝ ܒܘܒܘܢ̈ܐ ܪܕܝܝ̈ܐ ܟܐ ܒܪܐ ܫܛܪܐ ܓܘܕܡܝܐ. ܫܛܪܐ ܓܘܕܡܝܐ ܚܪܬܐ ܓܘ ܕܪܫܐ ܕܐܬܐ ܒܚܙܚ ܕܐܟܝ ܝܠܗ ܦܣܘܥܝܬ̈ܐ ܡܫܩܠܐ ܕܐܗܐ ܫܛܪܐ ܓܘܕܡܝܐ ܥܡ ܬܪܨܬܐ ܕܒܝܥܘܢ̈ܐ. ܐܡܝܪܢ ܓܘ ܒܘܒܘܢܐ ܪܕܝܝܐ ܒܪܝ ܛܪܣܬܐ ܕܐܢܝ ܚܝܘ̈ܐ ܪܕܝܝܐ ܒܝܬ ܫܛܪܐ ܓܘ ܕܡܝܐ. ܗܘܝ ܐܫܟܐ ܥܕܢܬܐ ܕܝܠܝܕܘܬܐ، ܩܕܡ ܝܠܝܕܘܬܐ، ܓܘ ܚܠܝܠܘܬܐ ܟܪܣܝܬܐ ܕܕܟܪܐ. ܚܪܬܐ ܡܫܢܝ ܡܢ ܕܐܗܐ ܚܠܝܠܘܬܐ ܘܢܚܬܝ ܠܚܕ ܟܝܣܐ ܒܪܝܐ ܕܓܘܫܡܐ، ܩܪܝܐ ܒܟܝܣܐ ܕܐܫܟܐ. ܟܝܣܐ ܕܐܫܟܐ، ܒܐܡܪܐ ܕܪܓܐ ܕܚܡܝܡܘܬܐ ܓܘܗ ܝܠܗ ܒܘܫ ܒܨܘܪܬܐ ܡܢ ܕܪܓܐ ܕܚܡܝܡܘܬܐ ܕܓܘ ܕܟܪܣܐ ܒܟܡܝܘܬܐ ܕ3 ܗܠ 2 ܕܪ̈ܓܐ ܣܝܠܝܙܝܐ. ܒܘܨܪܐ ܕܪܓܐ ܕܚܡܝܡܘܬܐ ܓܘ ܟܝܣܐ ܕܐܫܟܐ ܐܢܢܩܝܬܐ ܝܠܗ ܠܛܪܣܬܐ ܕܚܝܘ̈ܐ ܪܕܝܝܐ ܟܝܢܝ̈ܐ. ܣܘܟܠܐ ܕܐܗܐ ܝܠܗ إنه ܐܝܐ 37 ܕܪܓܐ ܣܝܠܝܙܝܐ ܕܝܠܗ ܓܘ ܕܓܘܫܡܐ ܟܠܗ، ܦܓܪܐ ܟܠܗ، ܠܐ ܝܠܗ ܠܚܘܡܬܐ ܩܐ ܛܪܣܬܐ ܕܚܝܘ̈ܐ ܪܕܝܝܐ ܟܝܢܝ̈ܐ. ܐܝܢܐ ܘܠܐ ܕܦܝܫܝ ܨܠܝܐ ܐܫܟܐ ܦܠܝܛܐ ܡܢ ܓܘܫܡܐ، ܩܕ ܢܚܬܐ ܕܪܓܐ ܕܚܡܝܡܘܬܝܗܝ ܟܡܝܘܬܐ ܕ2 ܗܠ 3 ܕܪ̈ܓܐ ܣܝܠܝܙܝܐ، ܐܝܐ ܒܪܝܐ ܝܠܗ ܓܘ ܟܝܣܐ ܕܐܫܟܐ، ܠܗܕܐ ܦܝܫܝ ܡܛܘܪܣܐ ܚܝܘ̈ܐ ܪܕܝܝܐ ܟܝܢܝ̈ܐ. ܟܕ ܐܗܐ ܕܪܓܐ ܕܚܡܝܡܘܬܐ ܐܝ ܗܘܝܐ ܠܚܘܡܬܐ ܩܐ ܛܪܣܬܐ. ܚܪܬܐ، ܡܢ ܒܬܪ ܛܪܣܬܐ ܕܚܝܘ̈ܐ ܪܕܝܝܐ ܒܐܬܚ ܠܫܒܝܠܐ ܚܪܬܐ ܕܐܬ ܡܕܟܪܚ ܠܗܝ، ܐܝܢܐ ܓܘ ܕܐܗܐ ܪܘܫܡܐ ܡܚܙܘܝܐ ܠܢ ܚܕܟܡܐ ܡܢܘ̈ܬܐ ܐܚܪ̈ܢܐ، ܕܡܢ ܒܬܪ ܦܠܛܬܐ ܕܚܝܘ̈ܐ ܪܕܝܝܐ ܡܢ ܐܘ ܒܘܒܘܢܐ ܪܕܝܝܐ ܐܙܠܝ ܠܒܪܒܚ. ܒܪܒܚ ܒܘܒܐ ܐܚܪܢܐ ܦܬܝܠܐ ܕܝܠܗ ܐܣܝܪܐ ܒܝܬ ܐܫܟܐ، ܘܒܬܪ ܕܦܝܕܝ ܡܢ ܒܪܒܚ ܬܚܪܚ ܚܪܬܐ ܫܬܐ ܡܘܕܝ ܝܠܗ، ܐܙܠ ܠܡܐܢܐ ܡܫܢܝܢܐ، ܘܚܪܬܐ ܡܢ ܡܐܢܐ ܡܫܢܝܢܐ ܒܐܙܠ ܠܚܕ ܒܘܒܐ ܐܚܪܢܐ ܕܝܠܗ ܚܠܝܠܐ، ܘܒܬܪ ܕܗܘ ܚܪܬܐ ܦܝܫܝ ܡܦܘܠܛܐ ܒܪܝܐ ܕܓܘܫܡܐ ܕܕܟܪܐ. ܐܗܐ بالنسبة ܕܪܘܟܒܐ ܝܘܒܠܝܐ ܕܟܪܝܐ. ܗܕܝܐ ܐܬܚ ܚܙܚ ܕܐܟܝ ܦܝܫܝ ܛܘܪܣܐ ܚܝܘ̈ܐ ܪܕܝܝܐ. ܛܪܣܬܐ ܕܚܝܘ̈ܐ ܪܕܝܝܐ ܒܐܡܪܐ ܠܢ، ܐܝܟ ܕܫܩܠ ܠܢ، ܐܡܝܪܢ ܡܫܪܐ ܕܟܪܐ ܡܦܪܝܬܐ ܕܚܝܘ̈ܐ ܪܕܝܝܐ ܒܥܕܢܐ ܕܡܛܝܬܐ ܠܫܢ̈ܐ ܕܡܛܝܬܐ، ܝܢ ܕܪܟܢܘܬܐ. ܕܪܟܢܘܬܐ بمعنى ܝܠܗ مراهقة، فترة مراهقة. ܟܕ ܬܡܐ ܦܝܫܐ ܡܨܝܬܐ ܦܪܝܬܐ ܒܝܕ ܚܕܟܡܐ ܫܘܚܠܦ̈ܐ ܓܘܫܡܝ̈ܐ ܠܚܝܡ̈ܐ. ܫܘܚܠܦ̈ܐ ܓܘܫܡܝ̈ܐ ܠܚܝܡ̈ܐ ܡܘܕܟܪܢ ܟܐ ܒܪܝܐ ܒܝܕ ܗܘܪܡܘܢ̈ܐ ܓܢܣܝ̈ܐ. ܕܐܟܝ ܦܝܫܝ ܪܘܦܝܐ ܗܘܪܡܘܢ̈ܐ ܓܢܣܝ̈ܐ؟ ܐܡܪ ܠܢ، ܐܝܬ ܬܪܝ ܗܘܪܡܘܢ̈ܐ ܚܪܪܐ ܛܒܥܐ ܩܕܡܝܐ، ܬܝܪܬܐ ܢܘܚܡܝܬܐ، ܐܝܟ ܕܫܩܝܠܐ ܓܘ ܦܣܘܩܐ ܕܥܒܪ، ܬܝܪܬܐ ܢܘܚܡܝܬܐ ܩܪܚ ܗܘܐ ܠܗ ܡܬܝܪܬܐ. ܡܪܦܝ ܗܘܪܡܘܢܐ ܕܡܙܗܪܢܐ ܠܣܪܣܠܬܐ FSH ܘܠܓܘܫܡܐ ܫܥܘܬܐ LH. ܐܢܝ ܬܪܝ ܗܘܪܡܘܢ̈ܐ ܝܠܗܝ ܗܘܪܡܘܢ̈ܐ ܢܘܚܡܝ̈ܐ ܕܐܙܠܝ ܠܬܝܪ̈ܬܐ ܝܘܒܠܝ̈ܐ ܘܛܟܣܝ ܦܘܠܚܢܝܗܝ. ܗܕܝܐ ܐܚܢܝ ܝܘܚ ܡܕܟܘܪܐ ܒܘܬ ܐܫܟܐ، ܐܝܬܠܗ ܓܪܐ ܓܘ ܦܘܠܚܢܐ ܕܐܢܝ ܬܪܝ ܐܫܟܐ، ܐܢܝ ܗܘܪܡܘܢ̈ܐ FSH ܘ LH. ܕܐܟܝ ܬܥܒܕܝ ܐܠܝܗܝ؟ ܒܐܡܪܐ ܟܕ ܗܘܪܡܘܢܐ ܕLH، LH ܠܟܙ ܪܦܝܬܐ ܕtestostérone. Testostérone ܝܠܗ ܗܘܪܡܘܢܐ ܓܢܣܝܐ ܕܟܪܝܐ، ܐܝܟ ܕܝܘܚ ܡܘܕܟܪܐ، ܐܝܬܠܗ ܡܥܒܕܢܘܬܐ ܥܠ ܓܘܫܡܐ ܕܕܟܪܐ ܟܕ ܪܦܝܬܐ ܟܐ ܗܘܝܐ ܠܘܝܬܐ ܥܡ ܫܘܚܠܦ̈ܐ ܓܘܫܡܝ̈ܐ ܬܪܝܢܝ̈ܐ ܕܒܪܝ ܓܘ ܕܟܪܐ، ܐܝܟ ܪܘܚܬܐ ܕܨܕܪܐ، ܚܠܡܬܐ ܕܩܠܐ، ܘܦܠܛ ܪܘܝܬܐ ܕܣܥܪܐ ܥܠ ܓܘܫܡܐ. ܐܡܪܚ ܠܗ ܗܘܪܡܘܢܐ ܓܢܣܝܐ ܕܟܪܝܐ ܦܝܫ ܪܘܦܝܐ ܒܝܕ ܡܠܟܙܬܐ ܕLH ܡܢ ܟܘܪܬܐ ܒܝܢ ܐܒܘܒܘܢ̈ܐ ܪܕܝܝ̈ܐ ܓܘ ܬܪܝ ܐܫܟܐ. ܐܒܘܒܘܢܐ ܪܕܝܝܐ، ܐܝܟ ܕܐܡܪ ܠܘܟ، ܩܕܡ ܥܕܢܐ ܒܡܘܕܟܪܝ ܡܚܙܢܘܟ ܐܒܘܒܘܢܐ ܪܕܝܝܐ، ܐܟܐ ܡܚܙܘܝܢܘܟ، ܐܝܬܠܘܟ ܐܟܐ ܐܫܟܐ ܘܐܢܝ ܩܘܦ̈ܐ ܝܠܗ ܡܚܙܘܝܐ ܓܘ ܬܚܘܒܐ، ܦܠܛܐ ܝܠܗ ܚܕ ܐܒܘܒܘܢܐ ܪܕܝܝܐ، ܓܘ ܕܐܒܘܒܘܢܐ ܪܕܝܝܐ ܒܪܝܐ ܡܛܪܣܬܐ ܕܚܝܘ̈ܐ ܪܕܝܝ̈ܐ، ܐܟܐ ܡܚܙܘܝܐ ܠܢ ܡܫܩܠܐ ܦܪܝܫܐ ܓܘ ܛܪܣܬܐ، ܓܘ ܫܛܪܐ ܓܘܕܡܝܐ ܝܢ ܛܪܣܬܐ ܕܡܫܝܓܐ ܕܟܪܝܐ ܕܚܝܘ̈ܐ ܪܕܝܝ̈ܐ. ܒܐܡܪܐ ܠܢ ܡܒܝܢ ܕܐܒܘܒܘܢ̈ܐ ܪܕܝܝ̈ܐ، ܡܒܝܢܝ ܕܝܗܝ ܐܢܝ ܟܘܪ̈ܬܐ ܕܝܠܗܝ ܐܝܟ ܣܝܓܐ ܕܩܘܦ̈ܐ، ܡܒܝܢܝ ܬܡܐ ܟܐ ܒܪܝܐ ܡܪܦܝܬܐ ܕܗܘܪܡܘܢܐ ܕtestostérone ܒܝܕ ܡܠܟܙܬܐ ܕLH. ܐܗܐ testostérone ܕܐܟܝ ܬܥܒܕ ܥܠ ܡܦܪܝܬܐ ܕܗܘܪܡܘܢܐ ܝܢ ܚܝܘ̈ܐ ܪܕܝܝ̈ܐ؟ ܒܐܡܪܐ testostérone ܠܟܙ ܥܡ FSH، ܒܬܪ ܪܦܝܬܐ ܕtestostérone، ܟܐ ܦܠܚ ܠܚܡܬܐ ܥܡ FSH ܩܐ ܡܦܪܝܬܐ ܕܚܝܘܐ ܪܕܝܝܐ ܡܢ ܓܘ ܕܐܒܘܒܘܢ̈ܐ ܪܕܝܝܐ. ܐܝܕܢ LH ܡܠܟܙ ܪܦܝܬܐ ܕtestosterone، ܘtestosterone ܟܐ ܦܠܚ ܥܡ FSH ܩܕ ܦܝܫܝ ܡܘܦܪܐ ܚܝܘܐ ܪܕܝܝܐ ܓܘ ܐܒܘܒܘܢ̈ܐ ܪܕܝܝܐ. ܘܕܐܟܝ ܪܒܐ ܗܘܐ ܐܡܝܢܝܐ ܐܝܕܐܝܬ ܓܘ ܡܦܪܝܬܐ ܕܚܝܘܐ ܪܕܝܝܐ، ܪܒܘܬܐ ܕܝܘܡܢ̈ܐ ܕܚܝܘܬܐ، ܘܦܐܫ ܗܪ ܗܕܟ ܟܡܐ ܕܗܘܐ ܩܢܛܪܢܬܐ ܕtestosterone ܓܒܗ ܡܠܝܢܬܐ. ܐܝܡܢ ܕܗܘܝܐ ܡܠܝܢܬܐ ܒܡܥܢܐ LH ܐܝܬ ܘܡܪܦܘܝܐ ܝܠܗ testosterone، ܘtestosterone ܦܠܚ ܡܢ FSH، ܗܕܟܐ ܦܝܫܝ ܡܘܦܪܐ ܚܝܘܐ ܪܕܝܝܐ. ܐܝܐ ܥܡܠܝܬܐ ܕܪܦܝܬܐ ܝܢ ܡܦܪܝܬܐ، ܡܫܪܝܬܐ ܕܡܦܪܝܬܐ ܕܚܝܘܐ ܪܕܝܝܐ. ܐܡܪܚ ܐܡܢ ܕܟܪܐ ܓܘ ܡܦܪܝܬܐ ܕܚܝܘܐ ܪܕܝܝܐ ܣܘܓܐ ܕܝܘܡܢ̈ܐ ܕܚܝܘܬܐ ܟܡܐ ܕܗܘܐ ܩܢܛܪܢܬܐ ܕtestosterone ܓܒܗ ܡܠܝܢܬܐ. ܐܕܝܐ ܐܬܚ ܚܙܚ ܕܐܟܝ ܦܝܫܝ ܡܬܘܪܣܐ ܡܫܝܓܐ. ܬܪܣܬ ܕܡܫܝܓܐ ܚܕ ܡܕܟܪܬܐ ܟܪܝܬܐ ܐܕܝܐ ܡܕܟܪܚ ܠܗ، ܚܪܬܐ ܓܘ ܦܣܘܩܐ ܕܐܬܐ ܝܢ ܣܗܡܐ ܕܐܬܐ، ܬܪܣܬ ܕܡܫܝܓܐ ܢܩܒܝܐ ܬܪܬܢܝܬܐ ܕܚܕ ܦܘܚܡܐ ܘܡܕܟܪܚ ܡܫܩܠܬ ܕܫܛܪܐ ܓܘܕܡܝܐ ܒܐܪܝܟܘܬܐ. ܐܕܝܐ ܫܛܪܐ ܓܘܕܡܝܐ ܕܐܟܝ ܒܪܐ ܓܘ ܬܪܣܬ ܕܡܫܝܓܐ ܕܟܪܝܐ. ܐܝܟ ܕܝܘܚ ܒܐܡܪܐ ܓܘ ܐܒܘܒܘܢ̈ܐ ܪܕܝܝܐ ܫܩܠܚ ܚܕ ܟܘܪܬܐ ܕܥܒܪܬܐ ܓܘ ܫܛܪܐ ܓܘܕܡܝܐ ܕܝܠܗ ܡܢ ܕܐܢܝ ܟܘܪ̈ܬܐ، ܘܚܙܝܐ ܝܘܚ ܡܫܩܠܬ ܕܫܛܪܐ ܓܘܕܡܝܐ ܓܘܗ. ܫܛܪܐ ܓܘܕܡܝܐ ܒܟܪܝܘܬܐ ܕܐܡܪܚ ܝܠܗ ܡܬܘܪܣܐ ܡܢ ܬܪܝ ܦܘܠܓ̈ܐ، ܩܕܡܝܐ ܘܦܘܠܓܐ ܬܪܝܢܝܐ، ܟܠ ܦܘܠܓܐ ܐܝܬ ܠܗ ܐܪܒܥܐ ܛܘܪ̈ܐ، ܐܪܒܥܐ ܛܘܪ̈ܐ، ܥܘܬܕܝܐ، ܫܘܝܘܬܢܝܐ، ܦܘܨܠܝܐ، ܚܘܬܡܝܐ، ܐܢ ܗܘܝ ܩܕܡܝܐ ܝܢ ܬܪܝܢܝܐ. ܓܘ ܦܘܠܓܐ ܩܕܡܝܐ ܡܢ ܫܛܪܐ ܓܘܕܡܝܐ ܚܕܐ ܟܘܪܬܐ 2N ܦܝܫܝ ܡܬܘܪܣܐ ܬܪܝ ܟܘܪ̈ܬܐ 1N ܡܢܝܗܝ، ܝܥܢܝ ܬܪܝ ܢܟܡܫܬܐ ܟܪܘܡܘܣܘܡܝܬܐ ܦܝܫܝ ܚܕܐ ܢܟܡܫܬܐ ܟܪܘܡܘܣܘܡܝܬܐ. ܦܘܠܓܐ ܬܪܝܢܝܐ، ܟܠ ܚܕ ܡܢ ܕܐܢܝ ܬܪܝ ܟܘܪ̈ܬܐ ܦܠܓ ܠܗ ܠܬܪܝ ܟܘܪ̈ܬܐ ܐܚܪ̈ܢܐ، ܐܦ ܐܢܝ ܦܝܫܝ ܚܕܐ ܢܟܡܫܬܐ ܟܪܘܡܘܣܘܡܝܬܐ. ܚܪܬܐ ܐܢܝ ܒܥܒܪܝ ܓܘ ܚܕܟܡܐ ܫܘܚܠܦ̈ܐ ܩܕ ܦܝܫܝ ܚܝܘܐ ܪܕܝܝܐ. ܦܝܫܝ ܚܝܘܐ ܪܕܝܝܐ. ܐܟܐ ܒܬ ܗܘܐ ܠܢ فرق ما بين ܫܛܪܐ ܓܘܕܡܝܐ ܘܦܘܠܓܐ ܫܘܝܐ، ܟܕ ܦܘܠܓܐ ܫܘܝܐ ما بين ܟܠ ܦܘܠܓܐ ܠܦܘܠܓܐ ܒܪܝܐ ܥܘܦܦܐ ܕDNA، ܐܝܢܐ ܐܟܐ ܒܠܚܘܕ ܚܕ ܥܘܦܦܐ ܕDNA ܗܘܐ، ܡܢ ܗܕܟ ܦܝܫܝ ܓܕܝܡܐ ܡܢܝܢܐ ܕكروموسوم ܠܦܠܓܐ، ܝܥܢܝ 2N ܦܝܫܝ 1N، لأنه ܚܕ ܓܗܐ ܒܪܝܐ ܥܘܦܦܐ ܕDNA. ܐܗܐ ܪܒܐ مهم ܝܠܗ ܓܘ ܬܪܣܬ ܕܡܫܝܓܐ ܐܢ ܗܘܝ ܕܟܪܝܐ ܝܢ ܢܩܒܝܐ، لأنه لازم ܦܝܫܝ ܓܕܝܡܐ ܡܢܝܢܐ ܕكروموسوم ܓܘܗ ܠܦܠܓܐ. ܚܪܬܐ ܐܝܡܢ ܕܒܪܐ ܒܘܥܠܐ ܬܦܩ ܚܝܘܐ ܪܕܝܝܐ ܚܕܐ ܢܟܡܫܬܐ ܟܪܘܡܘܣܘܡܝܬܐ ܥܡ ܒܥܬܐ ܚܕܐ ܢܟܡܫܬܐ ܟܪܘܡܘܣܘܡܝܬܐ، ܘܕܥܪ ܡܢܝܢܐ ܟܝܢܝܐ 2N ܠܒܥܬܐ ܡܒܘܥܠܬܐ ܐܝܟ ܕܫܘܪܐ ܡܘܕܟܪܢ. ܗܕܐ ܓܕܝܡܘܬܐ ܠܫܛܪܐ ܓܘܕܡܝܐ، ܐܡܪܚ ܦܠܓ ܡܢܝܢܐ ܕܬܪܝ ܢܟܡܫܬܐ ܟܪܘܡܘܣܘܡܝܬܐ 2N ܠܡܢܝܢܐ ܚܕܢܝܐ. ܐܗܐ ܐܝܟ ܡܢܕܝܢ̈ܐ ܕܘܠܐ ܕܒܪܝ ܓܘ ܫܛܪܐ ܓܘܕܡܝܐ، ܘܗܕܟܐ ܦܪܝ ܐܪܒܥܐ ܚܝܘܐ ܪܕܝܝܐ، ܐܪܒܥܐ ܚܝܘܐ ܪܕܝܝܐ ܡܢ ܟܠ ܟܘܪܬܐ ܥܒܪܬܐ ܓܘ ܫܛܪܐ ܓܘܕܡܝܐ. ܕܡܛܝ ܚܝܘܐ ܪܕܝܝܐ، ܐܟܐ ܒܬܪ ܬܪܣܬܐ ܕܐܪܒܥܐ ܟܘܪ̈ܬܐ، ܐܚܢܝ ܐܟܐ ܠܐ ܩܪܚ ܠܗ ܚܝܘܐ ܪܕܝܝܐ، ܩܕ ܦܝܫܝ ܚܝܘܐ ܪܕܝܝܐ ܕܡܛܝ، ܘܠܐ ܕܥܒܪܝ ܓܘ ܫܘܚܠܦ̈ܐ ܐܢܢܩܝ̈ܐ. ܫܘܚܠܦ̈ܐ ܐܢܢܩܝ̈ܐ ܝܠܗ ܒܬܪ ܦܠܛܬܐ ܡܢ ܐܒܘܒܘܢܐ ܪܕܝܝܐ ܘܥܒܪܬܐ ܓܘ ܒܪܒܚ. ܐܡܪܢ ܒܪܒܚ ܝܠܗ ܐܒܘܒܐ ܐܣܝܪܐ ܒܟܠ ܐܫܟܐ. ܓܘ ܕܐܗܐ ܒܪܒܚ ܟܐ ܩܢܝ ܚܝܘܐ ܪܕܝܝܐ ܥܠ ܫܒܛܝ، ܐܝܡܢ ܕܩܢܐ ܠܗ ܥܠ ܫܒܛܝ ܒܡܥܢܐ ܡܨܝ ܕܡܙܝܥܝ ܚܝܘܐ ܪܕܝܝܐ ܒܩܢܝ ܡܨܝܬܐ ܥܠ ܙܘܥܐ. ܗܕܟܐ ܡܛܝܒܝ ܠܗܝ ܠܥܒܪܬܐ ܓܘܝܐ ܕܬܘܩܢܐ ܝܘܒܠܝܐ ܢܩܒܝܐ، ܟܕ ܚܝܘܐ ܪܕܝܝܐ ܝܠܗ ܡܙܝܥܢܐ، ܒܥܬܐ ܠܐ ܝܠܗ ܡܙܝܥܢܬܐ. ܗܕܟܐ ܚܝܘܐ ܪܕܝܝܐ ܒܙܘܥܐ ܐܝܬ ܠܗ ܫܒܛܐ ܒܙܝܥ ܨܘܒܐ ܕܒܥܬܐ ܘܡܒܥܠ ܠܗ. ܠܗܕܐ ܘܠܐ ܕܩܢܐ ܥܠ ܫܒܛܐ ܩܕ ܡܨܐ ܕܡܛܐ ܠܒܥܬܐ ܓܘ ܬܘܩܢܐ ܝܘܒܠܝܐ ܢܩܒܝܐ. ܚܙܚ ܪܘܟܒܐ ܕܚܝܘܐ ܪܕܝܝܐ ܕܐܟܝ ܝܠܗ. ܚܝܘܐ ܪܕܝܝܐ ܡܬܘܪܣܐ ܝܠܗ ܡܢ ܬܠܬܐ ܣܗܡ̈ܐ، واضح ܝܢܐ ܓܘ ܕܐܗܐ ܪܘܫܡܐ. ܣܗܡܐ ܩܕܡܝܐ ܝܠܗ ܪܫܐ، ܕܬܪܝ ܩܛܥܐ ܡܨܥܝܐ، ܘܕܬܠܬܐ ܕܢܘܐ، ܐܝܟ ܕܝܘܚ ܡܘܕܟܘܪܐ ܠܗ ܠܐܟܐ. ܡܐ ܐܝܬ ܓܘ ܪܫܐ؟ ܓܘ ܪܫܐ ܐܝܟ ܕܚܙܝܐ ܓܘ ܪܫܡܐ ܡܦܫܘܛܐ ܠܗ، ܒܐܡܪܐ ܝܠܗ ܐܝܬ ܐܢܙܝܡ̈ܐ ܓܘ ܩܪܩܦܬܐ، ܐܢܝ ܐܢܙܝܡ̈ܐ ܐܢܢܩܝ̈ܐ ܝܠܗܝ، ܐܝܡܢ ܕܡܛܐ ܚܝܘܐ ܪܕܝܝܐ ܠܒܥܬܐ ܘܢܣܐ ܕܥܒܪ ܓܘܗ، ܠܙܡ ܗܘܐ ܠܗ ܕܗܘܐ ܠܗ ܐܢܝ ܐܢܙܝܡ̈ܐ ܩܕ ܬܒܪ ܫܡܛ ܠܚܠܒ̈ܐ ܢܛܪ̈ܢܐ ܕܐܝܬܢ ܚܕܪ ܒܥܬܐ، ܘܡܥܒܪ ܪܫܐ ܕܚܝܘܐ ܪܕܝܝܐ ܕܚܒܫܐ ܥܠ ܓܪܘܡܐ، ܓܪܘܡܐ ܐܝܒܗ 23 ܟܪܘܡܘܣܘܡ̈ܐ ܕܟܪܝܐ. ܐܝܡܢ ܕܥܒܪܝ ܐܢܝ 23 ܟܪܘܡܘܣܘܡ̈ܐ ܕܟܪܝܐ، ܡܚܝܕܝ ܡܢ 23 ܟܪܘܡܘܣܘܡ̈ܐ ܢܩܒܝ̈ܐ ܘܒܪܝ ܡܬܪܨܬܐ ܕܛܥܡܬܐ. ܠܐ ܒܣ ܪܫܐ ܥܒܪ ܓܘ ܒܥܬܐ، ܐܝܢܐ ܐܘܦ ܩܛܥܐ ܡܨܥܝܐ، ܩܛܥܐ ܡܨܥܝܐ، ܡܪܚ ܬܡܐ ܐܝܬ ܡܝܬܘܟܘܢܕܪܝܐ، ܗܕܝܐ ܡܕܟܪܚ ܠܗ. ܒܐܡܪܐ ܝܠܗ ܥܕܪܢܝ ܐܢܙܝܡ̈ܐ ܓܪܣܬܢܝ̈ܐ ܠܚܝܘܐ ܪܕܝܝܐ ܕܒܘܥܠܐ، ܥܕܢܐ ܕܒܘܥܠܐ ܥܠ ܦܝܬܐ ܕܛܒܩ̈ܐ ܡܣܬܪ̈ܢܐ ܢܛܪ̈ܢܐ ܟܪܝܚܐ ܒܒܥܬܐ، ܘܗܪ ܗܕܟ ܫܒܩ ܐܢܝ ܟܪܘܡܘܣܘܡ̈ܐ ܕܟܪܝܐ ܕܝܠܗ ܓܘ ܓܪܘܡܐ، ܕܡܚܝܕܝ ܥܡ ܟܪܘܡܘܣܘܡ̈ܐ ܢܩܒܝ̈ܐ ܥܕܢܐ ܕܒܘܥܠܐ. ܗܕܝܐ ܩܛܥܐ ܡܨܥܝܐ، ܚܙܝܐ ܝܘܚ ܐܝܬ ܓܘܗ ܡܝܬܘܟܘܢܕܪܝܐ. ܐܪܐ ܡܝܬܘܟܘܢܕܪܝܐ ܕܟܪܬ، ܐܡܝܪܚ ܗܘܐ ܓܘ ܣܕܪܐ ܪܒܝܥܝܐ ܐܡܝܪܚ ܠܗ ܒܚܫܡܐ ܐܚܪܢܐ ܩܪܚ ܠܗ ܒܬ̈ܐ ܬܘܩܦܐ، ܝܥܢܝ ܡܨܝ ܕܡܦܪܝ ܬܘܩܦܐ. ܗܕܟܐ ܡܝܬܘܟܘܢܕܪܝܐ ܥܕܪܢܝ ܚܝܘܐ ܪܕܝܝܐ ܥܠ ܙܘܥܐ ܟܕ ܡܦܪܝ ܠܗ ܬܘܩܦܐ، ܩܕ ܡܙܝܥܝ ܠܐܗܐ ܫܒܛܐ ܘܗܘ ܚܝܘܐ ܪܕܝܝܐ ܡܙܝܘܥܐ ܨܘܒܐ ܕܒܥܬܐ. ܦܗܕܟܐ ܘܠܐ ܕܗܘܐ ܓܘ ܩܛܥܐ ܡܨܥܝܐ ܠܡܝܬܘܟܘܢܕܪܝܐ ܕܝܗܒܝ ܠܚܝܘܐ ܪܕܝܝܐ ܬܘܩܦܐ ܐܢܢܩܝܐ ܩܐ ܙܘܥܐ. ܬܘܩܦܐ ܕܦܠܛ ܡܢ ܡܝܬܘܟܘܢܕܪܝܐ ܟܐ ܒܪܐ ܒܝܕ ܢܦܝܫܘܬܐ ܟܘܪܬܢܝܬܐ ܘܕܝܚ ܕܐܟܝ ܝܠܗ ܐܗܐ ܥܡܠܝܬܐ ܕܢܦܝܫܘܬܐ ܟܘܪܬܢܝܬܐ، ܫܡܛܐ ܠܓܠܘܟܘܙ، ܡܦܪܐ 3.8 ATP. ܐܝܢܐ ܕܢܘܐ ܕܐܟܝ ܝܠܗ، ܬܘܪܨܐ ܝܠܗ ܡܢ ܫܒܛܐ ܕܡܙܝܥ ܚܝܘܐ ܪܕܝܝܐ. ܐܗܐ ܫܒܛܐ ܐܢܢܩܝܐ ܝܠܗ ܗܠ ܕܡܛܐ ܚܝܘܐ ܪܕܝܝܐ ܠܒܥܬܐ. ܚܪܬܐ ܦܐܫ ܒܪܝܐ ܕܒܥܬܐ ܘܥܒܪ ܩܛܥܐ ܡܨܥܝܐ ܘܐܢܙܝܡ̈ܐ ܓܘܗ. ܗܕܝܐ ܐܬܚ ܚܙܚ ܫܒܝܠܐ ܕܚܝܘܐ ܪܕܝܝܐ ܒܬܪ ܬܘܩܢܐ ܝܘܒܠܝܐ ܕܟܪܝܐ. ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܪܘܫܡܐ، ܡܒܝܘܢܐ ܠܢ ܫܒܝܠܐ ܕܚܝܘܐ ܪܕܝܝܐ ܕܐܟܝ ܗܘܐ ܒܫܘܪܝܐ ܡܢ ܬܪܝ ܐܫܟ̈ܐ ܘܒܘܒܘܢܐ ܪܕܝܝܐ ܘܚܪܬܐ ܒܪܒܚ ܘܡܐܢܐ ܡܫܢܝܢܐ ܘܗܠ ܐܡܪܢ ܡܛܐ ܠܚܠܝܠܐ. ܗܕܝܐ ܒܐܬܚ ܡܕܟܪܚ ܐܢܝ ܦܢܝܬܐ ܒܐܪܝܟܘܬܐ. ܡܫܢܝ ܚܝܘܐ ܪܕܝܝܐ ܡܛܝܐ ܥܒܪ ܡܢܝܢܐ ܡܢ ܪܘܟܒ̈ܐ ܝܘܒܠܝ̈ܐ ܕܟܪܝܐ ܐܚܪ̈ܢܐ، ܐܝܟ ܕܝܘܚ ܡܚܙܘܝܐ ܠܗ. ܟܕ ܡܛܝ ܗܘܐ ܠܚܝܘܐ ܪܕܝܝܐ ܠܚܙܘܩܝܐ ܣܒܝܪܐ ܥܒܪ ܬܘܩܢܐ ܝܘܒܠܝܐ ܢܩܒܝܐ. ܘܠܐ ܦܐܫ ܡܗܘܕܪܐ ܐܗܐ ܚܝܘܐ ܪܕܝܝܐ، ܡܘܙܝܕܐ ܚܕܟܡܐ ܗܘܠܐ ܐܠܗ، ܩܕ ܡܨܐ ܕܡܛܐ ܠܒܥܬܐ. ܐܟܐ ܒܐܬܝ ܐܢܢܩܝܘܬܐ ܕܐܢܝ ܫܒܝܠܐ ܘܪܦܝܬܐ ܕܐܬܚ ܡܕܟܪܚ ܠܗ ܡܢ ܬܝܪܬܐ ܘܒܘܒܝܐ. ܐܡܪܢ ܓܘ ܒܘܒܘܢܐ ܪܕܝܝܐ ܦܝܫܝ ܡܬܘܪܨܐ ܚܝܘܐ ܪܕܝܝܐ. ܘܚܪܬܐ ܡܫܢܝ ܡܢ ܒܘܒܘܢܐ ܪܕܝܝܐ ܨܘܒܐ ܕܒܪܒܚ ܕܝܠܗ ܕܒܝܫܐ ܒܘܬ ܟܠ ܐܫܟܐ. ܒܪܒܚ ܡܘܕܝ ܝܠܗ؟ ܒܪܒܚ ܝܠܗ ܒܘܒܐ ܐܣܝܪܐ ܒܐܫܟܐ، ܟܕ ܓܡܪܝ ܚܝܘܐ ܪܕܝܝܐ ܓܘ ܕܒܪܒܚ، ܕܐܟܝ ܡܓܡܪܐ ܪܘܝܬܐ ܕܚܝܘܐ ܪܕܝܝܐ؟ ܟܕ ܡܩܢܐ ܠܗ ܫܒܛܐ. ܐܝܡܢ ܕܩܢܝ ܫܒܛܐ ܓܘ ܒܪܒܚ، ܒܡܥܢܐ ܡܨܝ ܕܡܙܝܥܝ. ܗܝ ܥܕܢܐ ܐܡܪܚ ܠܗ ܚܝܘܐ ܪܕܝܝܐ ܓܡܝܪܐ. ܘܕܬܪܝ، ܠܐ ܒܣ ܡܓܡܪܝ، ܐܝܢܐ ܒܐܡܪܐ، ܫܒܘܩ ܡܢ ܕܪܒܘܬܐ ܕܚܝܘܐ ܪܕܝܝܐ ܦܝܫܝ ܩܦܝܣܐ ܓܘ ܕܒܪܒܚ. ܝܥܢܝ ܡܓܡܪܬܐ ܘܩܦܣܬܐ ܕܚܝܘܐ ܪܕܝܝܐ ܒܪܝܐ ܓܘ ܕܒܪܒܚ. ܩܦܣܬܐ ܗܠ ܗܝ ܥܕܢܐ ܕܒܪܝܐ ܙܘܘܓܐ، ܩܕ ܦܝܫܝ ܡܦܘܠܛܐ ܒܪܝܐ ܕܓܘܫܡܐ، ܦܝܫܝ ܡܪܘܦܝܐ ܡܢ ܒܪܒܚ ܕܐܙܠܝ ܥܒܪ ܡܐܢܐ ܡܫܢܝܢܐ ܘܚܠܝܠܐ ܘܡܦܠܛܐ ܒܪܝܐ ܕܓܘܫܡܐ. ܐܗܐ ܒܝܕ ܒܪܒܚ. ܚܪܬܐ ܡܢ ܒܬܪ ܒܪܒܚ ܡܫܢܝ ܚܝܘܐ ܪܕܝܝܐ ܠܡܐܢܐ ܡܫܢܝܢܐ. ܡܐܢܐ ܡܫܢܝܢܐ ܡܚܙܘܝܐ ܝܠܗ ܓܘ ܕܐܗܐ ܪܘܫܡܐ، ܐܗܐ ܝܠܗ ܡܐܢܐ ܡܫܢܝܢܐ، ܦܠܛܐ ܝܠܗ ܡܢ ܟܝܣܐ ܕܐܫܟܐ ܘܣܩܐ ܝܠܗ ܠܚܠܝܠܘܬܐ ܟܪܣܝܬܐ، ܚܕܪܐ ܝܠܗ ܒܬܪ ܡܬܢܬܐ ܘ ܟܡܫܬܐ ܕܥܩܒܪ̈ܝܬܐ ܫܥܝܥ̈ܐ ܕܐܝܬܢ ܓܘ ܕܐܗܐ ܡܐܢܐ ܡܫܢܝܢܐ، ܟܐ ܡܫܘܬܦܝ ܠܚܝܘܪ ܕܝܗ، ܙܥܦܬܐ ܝܢ ܙܝܥܬܐ ܕܚܝܘܪ ܕܝܗ، ܘܐܢܝ ܦܠܛܐ ܒܪܝܐ ܕܓܘܫܡܐ. ܒܐܡܪܐ ܟܡܫܝ ܥܩܒܪ̈ܝܬܐ ܫܥܝܥ̈ܐ ܕܡܫܢܝ ܠܚܝܘܪ ܕܝܗ ܒܪܝܐ، ܘܥܒܪܝ ܠܚܠܝܠܘܬܐ ܟܪܣܝܬܐ ܓܘ ܐܘܪܚܐ ܕܦܠܛܬܝܗܝ، ܘܦܬܠܝ ܚܕܪ ܡܬܢܬܐ ܘܚܝܕܝ ܒܚܠܝܠܐ ܘܚܪܬܐ ܦܝܫܝ ܡܦܘܠܛܐ. ܚܠܝܠܐ، ܐܡܪܚ ܐܝܡܢ ܕܡܛܝ ܐܟܐ ܓܘ ܕܐܗܐ مصدر ܕܝܢ ܒܐܡܪܐ ܝܠܗ ܓܘ ܚܠܝܠܐ، ܦܝܫܝ ܡܫܘܢܝܐ، ܡܫܢܐ ܠܬܝܢܐ ܘܚܝܘܪ ܕܝܗ ܠܒܪܝܐ ܕܓܘܫܡܐ. ܟܕ ܚܠܝܠܐ ܝܠܗ ܕܒܝܫܐ ܡܬܢܬܐ، ܬܝܢܐ ܦܠܛ ܥܒܪ ܚܠܝܠܐ ܠܒܪܝܐ ܕܓܘܫܡܐ، ܘܗܪ ܥܒܪ ܚܠܝܠܐ ܐܝܡܢ ܕܒܬܪ ܙܘܘܓܐ ܦܐܫ ܡܦܘܠܛܐ ܚܝܘܪ ܕܝܗ ܥܒܪ ܚܠܝܠܐ، ܝܥܢܝ ܝܠܗ ܒܘܒܐ ܡܫܬܪܟܢܐ ما بين ܬܪܬܢܝܗܝ. ܒܣ ܠܐ ܢܫܚ، ܠܐ ܒܥܕܢܐ ܒܝܬܐ، ܟܠ ܚܕ ܒܚܕ ܥܕܢܐ ܦܪܝܫܬܐ. ܠܐ ܒܪܝܐ ܬܪܬܢܝܗܝ ܒܚܕ ܥܕܢܐ ܦܝܫܝ ܡܪܘܦܝܐ. ܦܗܕܟܐ ܐܗܐ ܒܘܒܐ ܡܫܬܪܟܢܐ ܐܝܬܠܗ ܚܕܟܡܐ عوامل مشتركة ما بين ܬܪܬܢܝܗܝ، عامل ܡܫܬܪܟܢܐ ما بين ܬܝܢܐ ܘܚܝܘܪ ܕܝܗ. ܓܘ ܚܠܝܠܐ ܠܐܟܐ ܒܐܡܪܐ ܝܠܗ، ܦܝܫܝ ܡܙܝܓܐ ܥܡ ܚܝܘܪ ܕܝܗ ܫܟܠܐ ܡܢ ܬܝܪܬܐ ܐܒܘܒܝܐ. ܡܐ ܬܝܪܬܐ ܐܒܘܒܝܐ ܝܠܗ ܕܡܙܝܕܝ ܫܟܠܐ؟ ܠܐܟܐ ܚܙܝܐ ܝܘܚ ܒܐܡܪܐ ܝܠܗ ܓܘ ܚܠܝܠܐ. ܐܝܢܐ ܐܢ ܐܬܚ ܓܫܩܚ ܓܘ ܪܘܫܡܐ، ܡܚܙܘܝܐ ܠܢ ܬܝܪܬܐ ܩܕܡܝܬܐ ܝܠܗ ܣܪܣܘܠܬܐ ܪܕܝܝܬܐ. ܣܪܣܘܠܝܬܐ ܪܕܝܝܐ ܝܠܗ ܫܦܚܐ ܓܘ ܕܡܐܢܐ ܡܫܢܝܢܐ ܩܕܡ ܕܡܛܐ ܠܚܠܝܠܐ. فإذن ܐܟܐ ܐܝܬܠܢ ܚܕ ܦܘܪܫܘܢܝܐ. ܣܪܣܘܠܝܬܐ ܪܕܝܝܐ ܡܪܦܘܝܐ ܝܠܗ ܫܟܠܐ ܫܟܪܝܐ ܩܕ ܡܬܪܣܝ ܠܚܝܘܪ ܕܝܗ. ܠܗܕܐ ܐܡܪܚ ܝܠܗ ܐܝܟ ܡܒܘܥܐ ܕܬܘܩܦܐ ܐܢ ܫܟܠܐ ܫܟܪܝܐ ܩܐ ܚܝܘܪ ܕܝܗ. ܦܝܫܝ ܡܙܝܕܐ ܠܡܐܢܐ ܡܫܢܝܢܐ ܩܕܡ ܕܥܒܪ ܠܚܠܝܠܐ. ܚܪܬܐ ܚܙܝ ܐܟܐ ܐܢ ܣܪܣܘܠܝܬܐ ܪܕܝܝܐ ܒܐܡܪܐ ܠܢ ܝܠܗ ܢܦܠܐ ما بين ܡܬܢܬܐ ܘܬܪܝܣܐ ܩܕܡ ܡܛܐ ܠܚܠܝܠܐ. ܬܝܪܬܐ ܕܬܪܝ ܕܐܝܬܠܢ ܝܠܗ ܦܪܘܣܬܬ. ܬܝܪܬܐ ܕܦܪܘܣܬܬ ܢܦܠܐ ܝܠܗ ܬܚܘܬ ܡܬܢܬܐ ܡܚܕܢܐܝܬ ܕܘܟܬܐ ܕܬܦܩܬܐ ܕܡܐܢܐ ܡܫܢܝܢܐ ܥܡ ܚܠܝܠܐ. ܬܡܐ ܐܝܬ ܬܝܪܬܐ ܕܦܪܘܣܬܬ. ܐܝ ܬܝܪܬܐ ܕܦܪܘܣܬܬ ܟܐ ܡܪܦܝܐ ܫܟܠܐ ܩܠܘܝܐ. ܫܟܠܐ ܩܠܘܝܐ، ܐܚܢܝ ܐܝܬܠܢ ܫܟܠܐ ܩܠܘܝܐ، ܫܟܠܐ ܚܡܘܨܐ. ܓܘ ܡܪܕܝܐ ܝܘܒܠܝܐ ܕܟܪܝܐ ܦܝܫܝ ܡܘܙܝܕܐ ܗܘܠܐ ܩܠܘܝܐ ܥܠ ܚܝܘܪ ܕܝܗ. ܠܡܐ؟ ܣܒܒ ܓܘ ܫܒܝܠܐ ܢܩܒܝܐ ܡܨܥܬ ܕܐܝܬ ܓܘܗ ܝܠܗ ܚܡܘܨܐ. ܡܨܥܐ ܚܡܘܨܐ ܝܠܗ ܩܛܠܢܐ ܩܐ ܚܝܘܪ ܕܝܗ. فلازم ܦܝܫܝ ܟܪܝܟܐ ܒܝܕ ܗܘܠܐ ܩܠܘܝܐ ܩܕ ܥܒܕܝ ܫܘܝܘܬܐ ما بين ܗܘܠܐ ܚܡܘܨܐ. ܩܕ ܐܢ ܗܘܠܐ ܚܡܘܨܐ ܠܐ ܡܡܛܝ ܚܘܙܕܓܐ ܠܚܝܘܪ ܕܝܗ. ܐܢܝ ܚܝܘܪ ܕܝܗ ܒܡܢܝܢܐ ܓܘܪܐ ܝܗܘܝ. ܒܣ ܐܝܢܐ ܪܒܐ ܡܢܝܗܝ ܦܝܫܝ ܩܛܝܠܐ ܒܝܕ ܕܐܢ ܗܘܠܐ ܚܡܘܨܐ ܕܐܝܬ ܓܘ ܡܪܕܝܐ ܢܩܒܝܐ. ܐܝܢܐ ܚܕ ܡܢܝܢܐ ܪܒܐ ܒܨܘܪܐ ܡܢܝܗܝ ممكن ܡܛܝ ܠܒܥܬܐ. ܐܢܝ ܡܢܝܢܐ ܕܝܠܗ ܡܛܝܐ، ܝܠܗ ܡܛܝܐ ܥܒܪ ܟܪܟܬܐ ܒܝܕ ܕܐܢ ܗܘܠܐ ܩܠܘܝܐ ܡܢ ܬܝܪܬܐ ܕܦܪܘܣܬܬ. ܐܝܐ ܒܝܕ ܬܝܪܬܐ ܕܦܪܘܣܬܬ ܘܐܢܢܩܝܘܬܐ ܗܕܟܐ ܡܘܬܪܢܬܐ ܩܐ ܚܝܘܪ ܕܝܗ. ܚܪܬܐ ܩܕܡ ܕܦܠܛ ܡܢ ܓܘܫܡܐ ܕܕܟܪܐ ܦܝܫܝ ܡܘܙܝܕܐ ܚܕܟܡܐ ܗܘܠܐ ܩܠܘܝܐ ܐܚܪܢܐ ܡܢ ܬܝܪܬܐ ܕܟܘܦܪ. ܐܟܐ ܝܠܗ ܬܝܪܬܐ ܕܟܘܦܪ. ܐܝܬܠܢ ܬܪܝ ܬܝܪ̈ܬܐ ܕܟܘܦܪ، ܟܐ ܡܪܦܝ ܫܟܠܐ ܩܠܘܝܐ، ܗܪ ܐܝܟ ܫܟܠܐ ܩܠܘܝܐ ܕܦܪܘܣܬܬ، ܒܣ ܐܝܢܐ ܐܗܐ ܫܟܠܐ ܩܠܘܝܐ ܝܠܗ ܩܕ ܫܘܐ ܚܡܘܨܐ ܕܬܝܢܐ، ܫܪܟܢܐ ܕܬܝܢܐ ܕܝܠܗ ܦܝܫܐ ܓܘ ܚܠܝܠܐ. ܐܝܟ ܕܐܡܪܢ ܚܠܝܠܐ ܝܠܗ ܒܘܒܐ ܡܫܬܪܟܢܐ، ܦܐܫ ܡܘܪܦܝܐ ܡܢܗ ܬܝܢܐ ܘܒܘܒܐ ܘܚܝܘܪ ܕܝܗ، ܐܝܢܐ ܠܐ ܒܚܕ ܥܕܢܐ، ܝܥܢܝ ܐܝܡܢ ܕܝܠܗ ܦܝܫܐ ܡܘܪܦܝܐ ܬܝܢܐ، ܐܝܬ ܦܝܫܐ ܬܝܢܐ ܓܘ ܚܠܝܠܐ. ܐܢܝ ܪܦܝܬܐ ܕܬܝܪܬܐ ܕܟܘܦܪ ܟܐ ܫܘܝ، ܝܥܢܝ ܬܡܙܝ ܫܪܟܢܐ ܕܬܝܢܐ ܕܝܠܗ ܦܝܫܐ ܚܡܘܨܐ، ܩܕ ܠܐ ܩܛܠܝ ܠܚܝܘܪ ܕܝܗ، فلازم ܦܝܫܝ ܪܦܝܐ ܐܢܝ ܪܦܝܬܐ ܕܫܟܠܐ ܩܠܘܝܐ ܕܬܝܪܬܐ ܕܟܘܦܪ ܩܕ ܢܛܪܝ ܠܚܝܘܪ ܕܝܗ، ܒܣ ܓܘ ܡܪܕܝܐ ܝܘܒܠܝܐ ܕܟܪܝܐ ܠܐܟܐ، ܒܣ ܝܥܢܝ ܡܥܒܕܢܘܬܐ ܕܐܢܝ ܫܟܠܐ ܩܠܘܝܐ ܕܬܝܪܬܐ ܕܟܘܦܪ. ܗܕܝܐ ܐܢܝ ܪܦܝܬܐ ܟܠܝܗܝ ܡܢ ܚܝܘܪ ܕܝܗ ܘܗܘܠܐ ܕܦܝܫܝ ܡܘܪܦܝܐ ܡܢ ܐܒܘܒܘܢܐ ܝܢ ܡܢ ܬܝܪ̈ܬܐ ܐܒܘܒܝ̈ܐ، ܦܝܫܝ ܩܪܝܐ ܟܠܝܗܝ ܥܡ ܚܕܕܐ ܒܫܟܠܐ ܪܕܝܝܐ. ܗܕܟܐ ܫܟܠܐ ܪܕܝܝܐ ܒܚܒܫ ܥܠܡܐ. ܚܝܘ ܪܕܝܝܐ ܡܘܕܟܪܢ ܕܐܟܝ ܦܝܫܝ ܡܬܘܪܣܐ، ܘܫܟܠܐ ܫܟܪܝܐ ܡܢ ܣܪܣܘܠܝܬܐ ܪܕܝܝܐ ܐܢܝ ܕܝܗܒܝ ܠܗ ܬܘܩܦܐ، ܘܫܟܠܐ ܩܠܘܝܐ ܐܢܝ ܕܢܛܪܝ ܠܗ ܐܢܝ ܚܝܘ ܪܕܝܝܐ ܓܘ ܡܪܕܝܐ ܢܩܒܝܐ، ܘܗܪ ܗܕܟ ܫܟܠܐ ܩܠܘܝܐ ܕܬܪܬܐ ܕܟܘܦܪ ܕܢܛܪܝ ܠܗ ܡܢ ܫܪܟܢܐ ܕܬܝܢܐ ܕܝܠܗ ܦܝܫܐ ܓܘ ܚܠܝܠܐ. ܘܡܢܕܝ ܐܚܪܢܐ ܕܦܐܫ ܡܪܘܦܝܐ ܡܙܝܕܐ ܥܠ ܫܟܠܐ ܪܕܝܝܐ ܝܠܗ prostaglandin. Prostaglandin ܠܐ ܝܘܢ ܡܕܟܘܪܐ ܠܢ ܓܘ ܟܬܒܐ ܡܐܝܟܐ ܦܐܫ ܡܪܘܦܝܐ، ܒܣ ܕܐܡܪܢܘܟ ܝܠܗ ܐܦ ܗܘ ܡܢ ܪܦܝܬܐ ܕܬܪܬܐ ܕܦܪܘܣܬܬ. ܬܪܬܐ ܕܦܪܘܣܬܬ ܒܚܠܬܐ ܡܢ ܣܪܣܘܠܝܬܐ ܪܕܝܝܐ، prostaglandin ܦܐܫ ܡܪܘܦܝܐ ܡܢ ܣܪܣܘܠܝܬܐ ܪܕܝܝܐ ܩܕ ܠܟܙ ܟܡܫܬܐ ܕܥܘܓܒܪܝܬܐ ܫܥܝܥܐ ܕܩܪܡܝ ܠܡܪܕܝܐ ܝܘܒܠܝܐ ܢܩܒܝܐ. ܗܕܟܐ ܐܢܝ prostaglandin ܘܥܡ ܕܐܢܝ ܗܘܠܐ ܐܚܪ̈ܢܐ ܕܡܬܪܘܣܐ ܫܟܠܐ ܪܕܝܝܐ ܝܠܗܝ ܩܐ ܕܢܛܪܝ ܘܚܡܝ ܘܡܡܛܝ ܠܚܝܘ ܪܕܝܝܐ ܠܒܥܬܐ. ܐܟܐ ܚܙܝ ܕܐܟܝ ܦܝܫܝ ܡܘܡܛܐ ܚܝܘ ܪܕܝܝܐ. ܐܢܝ ܟܠܝܗܝ ܪܦܝܬܐ ܡܘܚܕܕܐ ܦܝܫܝ ܡܪܘܦܝܐ ܒܪܝܐ ܕܓܘܫܡܐ ܕܕܟܪܐ ܒܝܕ ܚܘܛܪܐ، ܝܠܗ ܗܘ ܗܕܡܐ ܕܡܦܠܛ ܠܗ، ܡܡܛܐ ܚܝܘ ܪܕܝܝܐ ܠܓܘ ܕܬܘܩܢܐ ܝܘܒܠܝܐ ܢܩܒܝܐ، ܟܕ ܙܥܦ ܠܫܟܠܐ ܪܕܝܝܐ ܒܚܝܠܐ ܥܒܪ ܚܘܛܪܐ، ܘܙܥܦܝ ܠܗ ܟܡܫܝܬܐ ܕܥܘܓܒܪܝܬܐ ܫܥܝܥܐ ܐܢܝ ܕܝܠܗ ܟܪܝܟܐ ܒܚܠܝܠܐ. ܐܝܡܢ ܕܦܝܫܝ ܟܡܝܫܐ ܐܢܝ ܥܘܓܒܪܝܬܐ، ܗܕܟ ܦܝܫܝ ܙܥܝܦܐ ܐܢܝ ܪܦܝܬܐ ܕܫܟܠܐ ܪܕܝܝܐ ܟܠܗ. ܐܝܐ ܟܠܗ ܦܝܫܐ ܩܪܝܬܐ ܒܪܦܝܬܐ. ܪܦܝܬܐ ܝܠܗ ܪܦܝܬܐ ܕܫܟܠܐ ܪܕܝܝܐ ܡܢ ܬܘܩܢܐ ܝܘܒܠܝܐ ܕܟܪܝܐ ܒܝܕ ܚܘܛܪܐ. ܪܦܝܬܐ ܕܫܟܠܐ ܪܕܝܝܐ. ܥܓܪܐ ܝܠܗ 3 ܠ4 ܡܠܝܠܝܬܪ̈ܐ ܡܢ ܫܟܠܐ ܪܕܝܝܐ، ܘܓܘܗ 10% ܝܠܗ ܒܠܚܘܕ ܚܝܘ ܪܕܝܝܐ، ܡܢ ܕܐܢܝ 3 ܠ4 ܡܠܝܠܝܬܪ̈ܐ 10% ܝܠܗ ܚܝܘ ܪܕܝܝܐ. ܐܝܐ 10% ܝܠܗ ܡܢܝܢܐ ܕܟܘܪܬܐ ܩܘܪܒܐ ܕ300 ܠ400 ܡܠܝܘܢ̈ܐ ܡܢ ܚܝܘ ܪܕܝܝܐ، ܐܝܢܐ ܪܒܐ ܩܠܝܠ ܡܢܝܗܝ ܡܛܝ ܠܚܝܘ، ܡܛܝ ܠܕܘܟܬܐ ܕܐܝܬ ܒܥܬܐ ܩܕ ܒܪܐ ܒܘܥܠܐ. ܬܡܐ ܣܒܒ ܡܚܕܘܪܐ ܚܡܘܨܐ ܠܡܪܕܝܐ ܝܘܒܠܝܐ ܢܩܒܝܐ ܝܢ ܕܟܪܝܐ ܩܛܠܝ ܠܣܘܓܐ ܕܚܝܘ ܪܕܝܝܐ. ܠܐܟܐ ܡܨܢ ܡܕܟܪܢ ܚܕܟܡܐ ܥܡܘܠ̈ܐ ܕܬܥܒܕܝ ܥܠ ܠܐ ܒܪܝܬܐ ܕܒܘܥܠܐ. ܩܕܡܝܐ، ܓܪܓ ܗܘܐ ܕܪܓܐ ܕܚܡܝܡܘܬܐ ܓܘ ܐܫܟܐ ܒܘܫ ܒܨܘܪܬܐ ܡܢ ܕܪܓܐ ܕܚܡܝܡܘܬܐ ܓܘܫܡܐ. ܗܕܟܐ ܐܢ ܗܘܐ ܕܪܓܐ ܕܚܡܝܡܘܬܐ ܥܠܝܬܐ، ܚܝܘ ܪܕܝܝܐ ܦܝܫܝ ܩܛܝܠܐ. ܘܕܬܪܝ، ܘܠܐ ܕܦܝܫܝ ܪܘܦܝܐ ܐܢܝ ܪܦܝܬܐ ܡܢ ܣܪܣܘܠܝܬܐ ܪܕܝܝܐ، ܡܢ ܬܪܬܐ ܕܦܪܘܣܬܬ ܘܡܢ ܟܘܦܪ، ܩܕ ܦܝܫܝ ܡܘܡܛܐ ܐܢܝ ܚܝܘ ܪܕܝܝܐ ܟܝܢܝܐ ܝܢ ܫܠܝܡܐ ܠܒܥܬܐ. ܗܕܟܐ ܡܙܕܐ ܕܚܝܘ ܪܕܝܝܐ ܡܚܙܘܝܐ ܝܘܚ ܠܗ ܓܘ ܕܐܗܐ ܪܘܫܡܐ، ܡܚܙܘܝܐ ܠܢ ܟܕ ܡܫܢܝ ܡܢ ܐܫܟܐ ܓܘ ܒܘܒܘܢܐ ܪܕܝܝܐ ܠܬܪܝ ܒܪܒܚ ܐܣܝܪ̈ܐ ܒܟܠ ܬܪܝ ܐܫܟܐ، ܘܡܢ ܕܐܢܝ ܬܪܝ ܒܪܒܚ ܡܫܢܝ ܠܬܪܝ ܡܐܢ̈ܐ ܡܫܢܝܢ̈ܐ، ܘܐܢܝ ܒܬܠܚ ܕܪܡܬܢܬܐ. ܓܘ ܡܐܢ̈ܐ ܡܫܢܝܢ̈ܐ ܡܚܝܕܝ ܥܡ ܬܪܝ ܣܪܣܘܠܝܬܐ ܪܕܝܝܐ ܘܪܦܝܬܝܗܝ، ܚܪܬܐ ܒܥܒܪ ܡܐܢܐ ܡܫܢܝܢܐ ܠܚܠܝܠܐ، ܬܡܐ ܬܦܩܝ ܥܡ ܬܪܬܐ ܕܦܪܘܣܬܬ ܘܪܦܝ ܪܦܝܬܐ، ܘܚܪܬܐ ܡܫܢܝ ܠܒܪܝܐ ܕܓܘܫܡܐ ܩܡ ܕܦܠܛܝ ܬܦܩܝ ܒܬܪܝ ܬܝܪ̈ܬܐ ܕܟܘܦܪ، ܐܝܐ ܟܠܗ ܒܬܪ ܒܪܝܐ ܝܠܗ ܓܘ ܚܠܝܠܐ، ܚܪܬܐ ܦܝܫܝ ܪܘܦܝܐ ܒܝܕ ܚܘܛܪܐ ܠܒܪܝܐ ܕܓܘܫܡܐ. ܗܠ ܠܐܟܐ ܦܪܩܚ ܡܢ ܕܪܫܢ ܕܣܗܡܐ ܩܕܡܝܐ ܕܬܘܩܢܐ ܝܘܒܠܝܐ ܕܟܪܝܐ. ܗܠ ܬܦܩܚ ܒܝܘܟܘܢ ܓܗܐ ܐܚܪܬܐ.